ሰላመትና ትብጽሓኩም ሓይሳም መተቕብለት በርናምጅ ህድግ። ናይ ዮም በርናምጅና ምዴርየት ግንዳዕ ሓለት ናያ ወክዳማት እጅትማዕየታ ሚ ክምሰል መስል እግል ንርኤቱ። ምስልና ሙዲር ሙዴርየት ግንዳዕ አሰይድ ዑመር ያሕያ ወዲ ሓጂ ሀላ። አሰይድ ዑመር ለመቃበለትላ ምስልና ግትውደ ሰበት ሰማሕካ እግልና ግናሐምደካ እንፈተ። ሰልፍ እብ ምስል ሙዴርየት ግንዳዕ እግል ተተአምረና። አሰልፍ አዕዳእ ተለቪዝዮን ኤረትርያ ዝሩፍ አው ሓለት ናይ እለ መንጠቀትና ምስል አዜ ለሀሌነ ዲበ እንደ መጽአኩም እግል ተአምሮ ለመጽአኩም እቡ እግለ ሐምደ እቀርብ። ሙዴርየት ግንዳዕ አወለን 17 ሙዴርያት፣ እዳራት መሐልያ በዲበ ወአክተር ምን 14,000 እስረት ወ58,000 ብዝሒ ሸዐብ ሀለ እግለ። እለ መንጠቀት እለ ሰለስ ቀውምያት በዲበ፣ ትግሬ፣ ሳሆ፣ ትግርኛ። እለን ሰለስ መንጠቀት እለን ምስል ዲብ ሐተ መንጠቀት ሰበት ደርሶ፣ ምስል ሰበት ልተልሀው ኮረት፣ ዲበ ለትፈናተ መጃላት ምስል ሰበት ሀለው ለሰለስ ልቀት ከም አሳሚት ለእንሰሜን እንዲኮን ለምጅተማዕ ሐተ ዓይነት መዕረፈት ሀለ እግሉ በህለት። እለ መንጠቀት እለ ምስል ግዋሬነ ንርእየ እንደ ህሌና ብትጃህ ግብለት ምስል አቅሊም ናይ ግብለት ወብትጃህ ናይ ቀርብ ምስል አቅሊም ናይ ምግብ ወእትጃህ ናይ ሽማል ሀየኒ ምስል ዐንሰበ ወሸዐብ ወእትጃህ ናይ ምፍጋር ጸሓይ ሀየኒ ምስል ባጽዕ ወፍሮ ትትሓደድ። እለ መንጠቀት እለ ዓመተን እርትፋዕ ናያ ምን ሰጥሕ አርድ ንርእየ እንደ ህሌና 2480 ገብእ፣ ወምን ተሐት ሰጥሕ አልበሕር ንርእየ እንደ ህሌና 240 መትር። መሳሐት ናያ 2020 መትር በጽሕ። ምን እሊ መሳሐት እሊ 103,000 ሄክታር ዲብ ቃትራ አው ዲብ እሊ ሕሩም ለልትበህል ዲበ አትለ። ሕሩም እምብል እንደ ህሌና ወቃትራ ዲብ እሊ መርሐለት እለ ዐባይ ፋኢደት ሰበት ብዲቡ እግል ዐቂብ ናይ ትርበት፣ ክምሰሉ ከማን እግል ዐቂብ ሐይዋናት ከደን ለምጅተማዕ ወለ ሕኩመት ምስል እብ ሐተ ብሕበር ሸቂ ዲቡ ለሀላ ወዐቢ ፋኢደት ሀለ እግሉ በህለት። ካልእ፣ እለ ምዴርየት እለ አው መንበሮ ናይ እሊ ሸዐብ እሊ አብ ሐርስ ወርዕያ ናይ ንዋይ ቱ ለነብር በህለት። ርዕያ ንዋይ እንደ ንብል እንደ ህሌና ወሐርስ ክልኤ ዓይነት ሐርስ ለሀለ እግሉ፣ ሐተ ዲብ ቀላቅል ሀለ እግሉ፣ ወሐተ ኒ ዲብ እሊ ቀላቅል ለሀለ ሐርስ አብ ጀሪፍ ወአብ ዐግምት ለሰቴ አራዲቱ 1520 ሄክታር ገብእ ሐርስ ሀለ እግልና። ዲብ እሊ እብ ናይ ቀይም ለልትዘረእ አራዲ ሄኒ ሐዋሊ 1400 ሄክታር ገብእ። ምስል ዝሩፍ ናይ አምጣር አው ለወክድ ለአውል ለቀዝር ዲብ ወቅት እሊ ዲብ ጋድሞታት ለሀለ ሐርስ ንርእዮ እንደ ህሌና፣ አብ ክቡድ ውሒዝ ብዙሕ ከራብ ጃሪ ዲቡ ሀላ። ወእሊ ዲብ እሊ መንጠቀትና ለሀላ ነፍሰ ሺእ ለበዝሕ ዲበ ቃትረ ሰበት አቲቱ፣ መንጠቀትና ዲብ ሐርስ ዲብ እለ መርሐለት ለሀሌነ ዲቡ ካፊ ለገብአ እተይ እንረክብ ወረክብ እሊ ሸዐብ እሊ እግል ኒበል ኢንቀድርኒ። ዲብ ምስተቅበል ላኪን ዲብ እሊ ወቅት እሊ ዐቢ ከዛን ዲብ ጋሕቴላይ ልሸቂ ሰበት ሀላ፣ ኩሎም ለሐርሰት አው ዓመተን እሊ ምጅተማዕ ናይና ምን እሊ ከዛን እሊ እግል ልትነፋዕ ሰበት ቀድር፣ ዲብ ሐርስ ልግበእ አው ዲብ ኩሉ መጃላት ዲብ እሊ እግል ልሕለፍ፣ ዲብ ዝሩፍ ሰኒ አው እተይ እግል ልርከብ ተ ለቀድር መርሐለት ከም ስእየት ዐባይ ብነ መዕና። እት ከዳማት እጅትማዒ ምን እንርኤ ሄኒ ኮፎ መስል፣ ለአኑ ምን ወቅት ዲብ ወቅት ዲብ ለትፈናታ ናይ መጃላት ክዳማት እጅትማዒ ዐቦት እንደ ልትርኤቱ ለመጽእ፣ ከአዘ ዲብ ክዳማት እጅትማዒ ምን እንርኤ ኮፎ ህሌት። ዓመተን ዲብ እለ መንጠቀት እለ ለከደማት እጅትማዕየ ምን ናሕየት ምህሮ ንርኤ እንደ ህሌና፣ ሰለስ ዐባይ መድረሰት ዲብ ደረጀት ካልኣይት ለልደርሰ ብነ፣ 17 መዳርስ ምትወስጥ ብነ፣ ለበዝሐ ዲብ እብትዳእየት ለሀለ ሰበት ቱ፣ ኩሉ ለእዳራት መሐልየ ናይና መድረሰት ለየአለቡ የአለቡኒ። ዲብ እሊ መዳርስ እሊ አክተር ምን 13,000 ወለዐል ጣልብ ለሽተሩክ ሀለው። መሻረከት ናይ አዋልድ አንሳት ተ ብዙሕ ለእንሸቂ ዲበ ወእግል ምስል ለዝሩፍ ናይለ ዓዳት ወተቃሊድ ናይለ ሸዐብ እትለ መርሐለት እለ ንርእየ እንደ ህሌና፣ ዲበ እብትዳእየት መርሐለት ብልአክተር እክል ሕድ ውላድ ወለ ውላድ ደርሶ። ሐቆሃ ሸወየ ዲብ ደረጀት ዐባይ እንደ ትገይስ፣ ሐቲ ርቡዕ ናይለ ዋልድ አንሳት እንደ ነቅስ ገይስ፣ ላኪን አዜ እንደ ልፍም ገይስ ሰበት ሀለ፣ ምን መርሐለት ዲብ መርሐለት ተጠውር ናይለ ድራሰት እንደ ልፍሞ ገይስ ሰበት ሀለ፣ ዲብ ደሐን ናይ ደረጀት ናይ ፈሀም አው ወዐይ ሀለ ለሸዐብ እግል ኒበል እንቀድር። እት መጃል ስሒ ሐቆ ዲቡ መጽአና፣ መጃል ስሒ፣ ሐታ ዐባይ ሕክምና አው መስተውዳዕ ሀለ እግልና፣ እሊ ህወ እብ ደረጀት ናይ አቅሊም እግል ኩሉ መናጥቅ ዲብ ደዋሒና ለሀላ፣ ምን ዐንሰበ ለመጽእ፣ ምን ለትፈናተ አማክን ለመጽእ ለሳረ ዲቡ፣ አክተር ምን 10 ደካትረ ለትፈናተ ናዮም ካስ ሽቁል አው እሊ ለብዲቦም ሀላ። ፈእሊ ሙስተሽፈ እሊ ናይ ወሊድ፣ ናይ እዘን፣ ናይ ዕንታት፣ ናይ ለትፈናተ ቀደራት ለቦም ደካትረ ሰበት ብነ። በርዱ እሊ ሙስተሽፈ እሊ ሐቲ ምነ ዐቢ ዶር ዲብ እሊ አቅሊም እሊ ሌጠ እንዴ ኢገብእ እግል ደዋሒነ መንፈዐት ለለሀይብ ቱ። አምበል ሐቴ ናይ ወሰጥ ሙስተሽፈ አው ሀለ እግልነ ዲብ እሊ ነፋሲት እሊ እግለ መናጥቅ ዲብ ደዋሒሁ ለሀላ ደሐን ዶር ለሀይብ። በርዱ ዕያዳት ሀላ፣ ዲብ ኩሉ ምምሕዳር ከባቢ ሐዋሊ ሰብዕ ገብአ ዕያዳት እግለ ምምሕዳር ከባቢ ለሸምል። ዲብ ናሕየት ናይ ሰሐትመ ርኤነ ገብአ ምን ገብእ፣ ሸዐብነ ዲብ እሊ ወቅት እሊ ምነ በዲር ለዐለዩ እንዴ ልፍህም ገይስ ሰበት ሀላ፣ ካሰተን አዋልድ አንሳት ወአጥፋል ናየን ዲብ አማክን ናይ ሕክምና ምነ በዲር ለዐለየ እግለ በርናምጅ ናይ ሰሐት እግል ለዕቀበ ዲቡ መጽአ ወደሐን ዶር ሀላ እግሉ በህለት። ካልእ መጃል ናይ ከህረበት፣ መጃል ናይ ከህረበት እለ መንጠቀት እለ ድዕፍ ናይ መንፈዐት በ እግል ኢበል ኢቀድርኒ፣ አኑ ዲብ ኸጥ ሰበት ህሌት፣ ሐቴ ምን ባጽዕ ወዲብ ኸጥ አስመረ ለሀላ ለበዝሕ ለእዳራት ናይነ ዲቡ ሰበት ሀላ፣ ብዙሕ ያኒ ነዋቅስ አው ዐደም መንፈዐት ብነ እግል ኒበል ኢንቀድርኒ፣ ማዓደ እሊ ረዪም ለሀላ ሐቴ ክልኤ ለገብአ መናጥቅ ኢገብአ ምን ገብእኒ፣ እት ሰኒ መንፈዐት አው ለሸዐብ ለበዝሕ አው ለመንጠቀትነ ለትበዝሕ መጃል ናይ ከህረበት ዲቡ ደሐን ለገብአት መንፈዐት ሀለ እግለ። ካልእ ዲብ እትሳላት ወመዋሰላት፣ ካሰተን ዲብ እትሳላት ዲብ እሊ ወቅት እሊ ዲብ ወደግ እንዴ አቴከ፣ ዲብ ደብር እንዴ ፈገርከ፣ ዲብ መሓዝ እንዴ አቴከ፣ ዲብ ኩሉ መንጠቀት ዲብ ቤት እንዴ ሀሌከ፣ ዐለ ሐሰብ ለተለፎናት ለምትሐርከ ለሀለ ዲብ እትሳላት መንጠቀትነ ዲብ ምግብ ሰበት ህሌት፣ ድዕፍ ናይ እትሳላት ብነ እግል ኒበል ኢንቀድርኒ። ምስል እዳራትነ ኩሉ ደዋሒነ ለሀለ እትሳላት ናይነ ሰኒቱ ለሀለ ወዮምየን ለሀለ አውዳዕ ዝሩፍ ሐተ ብሐተ ምስሎም እሊ ለእንወዴ ዲቡ ቱ። ምን ናሕየት መዋሰላት ለሐተ ዐቢ ኸጥ ለሀለ እግልነ ንሕነ ምን አስመረ ዲብ ባጽዕ አስክ ሽዑብ ለገይስ ወምኑ እስክመ ሽማል በሕር ለአሕመር ለደውር ኸጥ ዐቢ ሀለ እግልነ። እሊ እብ ከትራመ ለሸቀ ገብእ እንዴ ሀለ ዐቢ መንፈዐት ሀለ እግሉ። መዋሰላት ንቅስ ይአለብናነ፣ ዐባዪ አውቶቡሳት ወምግባት፣ ከምሰልሁ ህዬኒ ነኣይሽ ዐረባት እብ ብዝሐ። ዐዋይቅ አው ዝሩፍ እኩይ ዲብ መዋሰላት ሀለ እግልነ እግል ኒበል ይንቀድርኒ። እለ ሐት ሐቴ መናጥቅ ናይ ሪፍ እብ ሖጸ ሽቁይ ለሀለ ለአግቡይ ናዮም፣ ኩሉ መረት ማይ ዶል መጽእ ከርብ፣ ዶለ ከርብ ምኖም ሄኒ ለሰንዎ። ወእለ ለበዝሕ ሸዐብነ ዐደም ናይ መዋሰላት ቡ እግል ኒበል ኢንቀድርኒ፣ ዲብ ደሐን መርሐለት ህሌነ እግል ኒበል እንቀድር። ዲብ ሸበከት ጽርግያ ሄኒ፣ ዓመተን ለሙዴርየት ዲብ ሸበከት ጽርግያ ክፎ ህሌት እግል ኒበል እንቀድር? ለብንየት ተሕትየት ከመ እተ ለሐልፈ ለሸረሕክወ፣ አወል ለበዝሕ ለመናጥቅነ ለሀለ ዲቡ አማክን ምን ማይ ሐባር እንደ አስተብዴከ አስክ ባጽዕ፣ ዲብ ደሐን ብንየት ናይ ጥርግ ለንትነፈዕ እቡ ለህነ ዲቡ ህሌነ፣ ሐት ሐቴ ከራብ ዶል ለሐስል ዲቡ፣ እብ ደረጀት ናይ ሸሪከት ናይ በሕር አልአሕመር ተሕሲን ገብእ ዲቡ። ዲብ እሊ ወቅት እሊ እብ ገሌ ገሌ አማክን እብ ወሓይዝ ለከርበ ጥሩግ፣ ካሰተን እሊ ሽማል በሕር አልአሕመር፣ አስክመ በሕሪ ልቡለ መንጠቀት አው ገበይ እለ ናይ ሽማል በሐር እበ ለገይስ እለ መንጠቀት እለ አዜ ተሕሲን ገብእ ዲብ ሀለ፣ ዓመተን ሐት ሐቴ ከራብ ሓስል ዲብ ዐለ ወስያነት ዐባይ ገብእ ዲብ ሀለ። ካልእ ንቁስ ዲበ መዋሰላት አው እለ ናይ እትሳላት አግቡይ አው ለተሕተ ብንየት ተሕትየ ለእምብለ፣ እሊ ንቁስ ሀለ እግልነ እግል ኒበል ይእንቀድርኒ። ልትሸቄ እለ ኩሉ መካርበ ሰኔ፣ ሸሪከት ናይ በሕር አልአሕመር ለታብዖ፣ ምጅተማዕ ዲብ ደዋሒሁ ለሀለ ጥርግ ለአሰኔ። የህለ ወእግል ልሸቄ ቱ እንሻአላህ። እት መጃል ማይ ሲቶ ርኤና ምን ገብእ ሄኒ፣ ሓለት ማይ ሲቶ ናይ እለ ሙዴርየት እብ ዓመት ከፎ ህሌት? ዲብ እለ መንጠቀትነ ዓመተን አወል ዲበ ለሀሌነ ዲበ ግንዳዕ፣ ንቅስ ናይ ማይ ብነ እግል ኒበል ኢንቀድርነ። እለ መንጠቀት እለ ኣብ ኣናቢብ ተለሰተ። ዴሪላት በዒላ፣ እሊ ዴሪላት እለ ሰርቨራት ለናይ ማይ እግሉ መልእ ወምኑ ህየኒ እግለ መንጠቀት ኣብ መስመር ናይ ማይ ለእምብሎ አው ክጡጥ ማይ አቡ ገይስ ዲበ ለበዝሕ መንጠቀትና አብ ሶላራት ዐወላ ሀለ እግሉ፣ መቶራት ሀለ እግሉ፣ ለበዝሕ ነዲፍ ማይ ሰቴ ለግን ነበል እንቀድር እብለ መርሐለት እለ። ሐት ሐተ ለከርበ ላኪን ስያነት እንደ ገብእ ዲቡ ገይሰላ ጀዲድ ናይ ማይ መርሐለት እንሸቂ ዲብ ሀለ መንጠቀት ሐተ መትከል አቤት ወደንገሎ በዲር ሽቁይ ዲብ ዐላ ወአዜ ዝያደ እግል ንሽቄ ዲቡ ንዳሌ ዲብ ለህለነ መናጥቅ ሰበት ቱ። ክምሰሉ ደማ ዲብ ደረጀት ሰኔት ህሌና ወልሰዕ ልሸቄ ዲቡ ሀላ ወእግል ለሕለፈናት። ሙዴርየት ግንዳዕ ዲብ መውቀዕ በህለት ስትራቴጂያይ አካን አው ጽርግያ ዲቡ ታ ለትትረከብ። ሰበት እሊ ዲብ መጃል ትጃረትመ ዐቢ በክት እግል ለህለ እግላ ለቀድር ቱ ዲብ መስተቅበል ልግበእ ወለ መስተቅበል ቅሩብ። መጃል ተጃረት ህዬ ከፎ ሀለ እግል ኒበሉ እንቀድር። ክመ እሉ ዘከርካ፣ እሊ ሸዐብ እሊ ዲብ ርዕዮ ወጀራዲን ወሐርስ ለተአተንክብ መናበረት ቱ ለቡ፣ ላኪን ተጃረት ከፎ ህሌት? እዘለ መንጠቀት እለ ፈዕለን ምግብ ተ፣ ፍንጌ አስመረ ወባጽዕ ሰበት ገብአት። ምነ ዲብ ደዋሒነ ለለሀላ እግልነ ደካኪን ነኣይሽ ልግበእ፣ ለለሀለው እግልነ ተሸት ልግብኦ፣ ምን አስመረ ልግበእ፣ ምን ደቀምሐረ፣ ምነ ትፈናተ ለልትሐረኮ ነኣይሽ ገብኦ እንገ ዐባዪ ቱጃር ዶር ለቦም ዲብ እለ መንጠቀት እለ ለልሸቄ ብዙሕ ይአለቡኒ። ላኪን ፊማ በዕድ ለዳለ አማክን እግል ተጃረት ልግበእ፣ እግል ስናዐት ልግበእ ሰበት ሀለ፣ እሊ ሽቅል እሊ አስተብደ ገብአ እለ መንጠቀት እለ ቃብል እግል ልተጃረት ሰበት ተ ወምግብ ሰበት ሀሌት ዶር ዐቢ እግል ለሀሌ እግለ ሰበት ቀድር። አዜ ዲብ መርሐለት ናይ ብናእ ወተዕሚር ዲቡ ሰበት ህሌነ፣ ልሰዕ ለተጃረት ዲብ እለ ደረጀት እለ ባጽሐት ህሌት እግል ኒበል ይእንቀድርኒ። ዓመተን እለ መንጠቀት እለ ለሽቁል ናየ ዲብ ከንቸሴኒ አው ጀራዲን ለትረከዛት። ከንቸሴኒ ወጀራዲን እንብል እንደ ህሌና፣ ሐተ እሊ ደነዳይ ለልትበህል ጥልያን ዐለ ዲብ እለ መንጠቀት እለ፣ ኩለ አሳር ናይ ጥልያን ዲብ እለ መንጠቀት እለ ታርፍ ለዐለ ጀራዲናት ስያነት እንደ ገብአት እግሉ፣ ውላድለ ዐድ ህቶም እንደ ሰለመው ህቶም ሸቅዎ ዐለው። ምኑ እንደ ትበገሰው ጀዲድ መሻሬዕ ናይ ዝራዐት ናይ ኮንቸሲዮንታት ናይ ጀራዲናት ዲበ ለትፈናተ አማክን ምን ዐዲ ረሰ እንደ አስተብዴካ ማይ ሐባር፣ ምዒመን፣ ሰር አስክ ደማስ ዲበ ለትፈናተ መናጥቅ ብዙሕ ናይ አትክልት ወአሕምልት አው ፍርያት ናይ እሊ ጀራዲናት እለ መንጠቀት እለ እግል ርሐ እንደ ገብአት እግል አስመረ ስክ ባጽዕ ዲበ ለትፈናተ አማክን ሰርፍ ለህሌት። መስአለት ጀራዲን ርኤነ ምን ገብእ፣ እትሊ እዋን እሊ ዲብ ለጀራዲን ወቅት አው መዕናሃ ክዳር ዲቡ እንደ ረከዘ ሸቀ ሀለ። ፈቀደም እለ ለዐለ ሑት ለዐለ ለጀራዲናት ዲብ እለ መርሐለት እለ ትርኤ እንደ ህሌከ እንደ ልትወሰዕ ትገይስ ለሀለ። አኑ ለመንጠቀት እለ ማይ ካፊ ብዲበ። ማይ ካፊ ሰበት ብዲበ አካን ለእግል ጃርዲን ልትወደ ዲበ፣ ዒለ ተሐፍር ዲበ ወኩሉ እንሳን ያኒ ብዙሕ አክተር ለእህትማም ናይለ ሙጅተማዕ ዲብ ጀራዲን ወዲብ ሐርስ ሳብት ዲቡ ረክዝ ሀለ በህለት። ፈአኑ እሊ ለሐርስ ናይ አብ አብዕረት ለልሸቄ፣ ሐርስ እብ መሻሬዕ ናይ ለትፈናተ ነኣይሽ ለልሸቄ ብዙሕ ዶር ከም ይአለቡ እንደ አመረ፣ ዲብ ሐርስ ሳብት፣ በደል ምስል ንዋይ ለዐል ወተሐት ልብል ሐርስ እንደ ዓበ፣ እግለ መንጠቀት ናይ ለለሀሌናተ አብ ሐርስ እግል ለቀይረ ብዙሕ ሽቁል ልሸቄ ሀለ። ፈእሊ ለሑድ ለዐለ ጀራዲናት ዲብ እሊ ወክድ እሊ አክተር 200 ጃርዲን ባጽሕ ሀለ። እሊ ጀራዲናት እሊ ምን ሕዱድ ናይ ዶገሊ እንደ አስተብዴከ፣ ዲብ ደማስ ምጽአቡ፣ ያንጉስ ሀለ፣ አስክ እሊ ንዒማ፣ ከምሰሉ ከማን አስክ ምን ፍልፍል ወደዋሒ አስክ ሰለሞና፣ አስክ ማይ ዐዲ ረሶ ወማይ ሐባር ወደዋሒ ለዓይተን። ወዲበ ለትፈናተ ነኣይሽ ለገብአ መናጥቅ ከማን ከምሰል እሊ ፍሸይ መራራ ለልትበህል ዐቢ ኮንቸሲኒታት ለልሸቄ ቡን ለለፈሬ ዲቡ መጃል ልሸቄ ሀለ ዲብ እሊ መርሐለት እሊ። ሙዴርየት ግንዳዕ ብዙሕ እግል ስያሐት ለገብእ አርዛቅ ለብዲባ ሙዴርየት ተ። ዲብ መጃል ስያሐት እግል ትተልሀዩ ለትቀድር ዶር ህዬ እብ ከአፎ እግል ንርአዮ እንቀድር? ወላ ዲብ እሊ መርሐለት እሊ ዐቢ ናይ ስያሐት በርናምጅ ሀለ ግና እግል ኒበል እንቀድርነ፣ ለሀለ ግና ነኣይሽ ቱ። ለነኣይሽ እንዲኮን ዲብ ከጥ ሰበት ህሌነ፣ ምስለ ብናእ ወተዕሚር እግል ልሸቄ ዱሉይ ለሀለ እግለ ስያሐት ብዙሕ በርናምጅ ሀለ ግና። ላኪን ዲብ ምግብ ሰበት ህሌት እለ መንጠቀት እለ ገሕቴላይ ብንስበ ሐቴ ምነ ዶር እግል ስያሐት ዐቢ ዶር እግል ለሀለ እግለ መንጠቀት ተ። እሊ ደዋሒ ግንዳዕ ለሀሌና ቱ ነፍሰ ሺ አስክ ምን እሊ ከጥ እሊ ለእንገይስ ቱ ለህሌና፣ ምስል እሊ ናይ ቃትራ አው ሕሩም እምብሎ ለህሌና መናጥቅ፣ ያኒ ደሐን ለገብአ መናጥቅ ናይ ስያሐት ግለ ልትፈናተ እግል ልትርኤ ዲቡ ለቀድር መናጥቅ ዲቡ ህሌነ፣ ወለ መንጠቀት እለ ከማን ሸቄ ዲቡ ህሌት እግል ኒበል እንቀድር። ርዝቅ ንዋይመ ዲብለ መንጠቀት እለ ዲብ መናበረት ናይ ስካን ዶር ወደ ለሀላቱ፣ ዐቢቱመ ምንመ ይእምብል ዶር ክምሰል ቡ ለልትአመርቱ፣ ከሓለት ንዋይ ህዬ ከፎ ሀለ ዲብለ መንጠቀት? ንዋይ ዲብ ዳክል እለ መንጠቀት እለ ለሀሌነ ዲቡ ዐቢ ዶር እግል ለሀሌ እግል ኢቀድርነ። ለበዝሕ ለመናጥቅ ናይ ዲብ ቃትራ አው ዲብ እሊ ሕሩም ለልትበህል ሰበት አተ ሀለ፣ ንዋይ ዲብ ዳክል እሊ ሕሩም እግል ተአተ፣ አው ዲብ ዳክል እሊ ለቃትራ ለልትበህል ዲቡ እግል ተአተ፣ እግል ከራብ ኢገብአ ምገስን ሰበት ይአለበ ዲቡኒ፣ ለአዳም ግለ ንዋይ እንዴ ሐድገዩ ዲብ አማክን ናይ ሐርስ ከምሰል ናይ ደርሁ ለመስል፣ ከምሰል ናይ ንህብ ለመስል፣ ናይ መዓር አፍረዮት፣ ከምሰሉ ከአ ጀራዲናት ነኣይሽ ዲቡ እንዴ ረከዘ እግል ልሽቀ ከም ሀለ እግሉ ተውጂሃት ወእርሻዳት ልትሀየብ ለሀለ። ንዋይ ሀለ፣ ዲብ እሊ ወቅት እሊ ለሀለ ንዋይ ላኪን፣ እግለ ምጅተማዕ እሊ እግል ለምጽእ እግሉ ለቀድር ንዋይ እንዴ አፍሬከ፣ ሐሊብ ልግበእ፣ ሒሰስ ልግበእ፣ እግለ ምጅተማዕ እግል ለቅርብ ለቀድር ብነ እግል ኒበል ኢንቀድርነ። ላኪን አብ ደረጀት ናይ መሕበር እንዴ ከወናሁ፣ ለምጅተማዕ አብ ሰባተት ዲብ ሐቴ አማክን ምን 2 ወአት ምን 3 ወአት አስክ 10 ወአት ለልመልክ ሰበት ዲቡ ገይሰ ለ፣ ምን ለዐል ወተሐት ወትርሓል እንዴ ገሰ ንዋይ እግል ለጠውር፣ ከምሰሉ ከማን እሊ ናይ ደርሁ ብሎ ለዐልኮ ናይ እሊ ናይ መዓር እግሉ እግል ለጠውር ዲቡ ጅሁድ ትገብእ ለሀለ ወእርሻዳት ሸዲዳት ለተሀየብ ዲቡ ለሀለ። ካልእ ሰብ ንዋይ ለዐል ወተሐት ልብሎ ምን አካን ዲብ አካን ዐለ ሐሰብ ለዝሩፍ፣ ዲብ እለ መንጠቀትና ብዙሕ እግል ልትሐረኮ ኢቀድሮነ። እለ መናጥቅ ትጃህ በርከ ገይሶ፣ ትጃህ ናይ ስሕል ገይሶ፣ ዲበ ለትፈናተ አማክን፣ ፈኩሉ መረት ርዓ ወትርሓል ሰባተት ሰበት ይአለቡ፣ ወብዙሕ ተዐብ ሰበት ሀለ ዲቡ ምነ ሐረከት ሽወየ እንዴ ደርሶ ገይሶ ዐለው፣ ሳብታም እንዴ ገብአው እግል ልዒሾ እቡ ለቀድሮ። ውላዶም ምን መዳርስ ተርፍ ሀለ፣ ምነ ለትፈናተ መጃላት ናይ ሽቁል ተርፍ ሀለ። ንዋይ አሰሩ እንዴ ገይስከ ዲመ እግል ቲጊስ ዶር ከም ይአለቡ ሰበት አምራም ሀለው፣ ዲብ እሊ መርሐለት እለ ለሸዐብ እንዴ ልፍህም ምነ ርዓ ወትርሓል ዲብ ሐርስ ሳብት ወርዕዮ ሳብት ለገብአ አው ፍሬ ንዋይ ሳብት ለገብአ ዲቡ እንዴ ልትሐረክ ገይሽ ሀለ በህለት ቱ። ሓለት ሐርስ ህዬ ከአፎተ? እግልሚ ሐርስ እንዴ እምብል የምክን እብሊ ከረ ሸባሕ ገሌ ርኤና ምን ገብእ ጋድሞታት እግል ሐርስ ውጡይ ሀላ። እሊ ሄኒ ዝያድ ክም ለአፈረ እግል ልግባእ ወዝያድ ዲብ ሐርስ ዐቦት እግል ሰጀሎት ሚ ሰእየት ህሌት እግል ኒበል እንቀድር? ዲብ እሊ ወቅት እሊ ለምጅተማዕ ለዓይሽ እቡ ለሀለ ሐርስ ርኤናሁ ገብአ ምን ገብእ፣ ለዓዳት ለበዲር ለሐርስ እቡ ለዐለ አብዕረት አቡት ለሸቄ ዐለ ለሀለ ለበዝሕ። ፈእሊ መናጥቅ እሊ ዲብ ተሐት አድብር ሰበት ሀለ፣ መሰለን ዐዲ ሹመ ኒበል፣ መትከል አቤት፣ ሸባሕ ወለትፈናተ አማክን፣ ዶለ ውሒዝ ዐቢ መጽእ እሊ ኩሉ አብዕረት ልሸቄ ለዐለ ለአራዲ ኩሉ አብ ደረጀት ከራብ ናይለ መፋጅር ለዐግምት ማይ ለሰትቡ ኩሉ መረት ሰነት ሰነት ከርብ ምኖም። ሐት ሐቴ ሰነት ከራብ ለልወዴ ዛት ዐቢቱ። ምነ ምጅተማዕ ወለዐል ምን ቅድረቱ ወለዐል ገብእ ዲቡ። ሕኩመት ዲብ እሊ ወቅት እሊ ሐት ሐቴ መሳዕደት ትወዴ፣ ከራካት ትነድእ፣ ከምሰሎ ከማን ዐባይ ዶዝራት ትነድእ። ሰነት ሰነት ልሸቄ ዲቡ። ላኪን እሊ ግለ ወቅትየን ኢገብአ ምን ገብእ፣ ከም በርናምጅ እብ ፍንቱይ ለሀለ እግሉ እሊ መናጥቅ እሊ፣ እሊ ወሓይዝ ከምሰል ብኩል እስትምራር ግለ አርድ ለከርብ ለሀላ፣ በደልማ እብ ቅወት መጽእ፣ ከተራት እግል ልግበእ እግሉ፣ ቸክዳማት እግል ልግበእ እግሉ፣ ወእብ ህዱእ ድበ ሐርስ እግል ልምጸእ እቡ ለቀድር፣ ወለአርደት ብልካምል መስሕ እንደ ገብአ እግላ እግል ትስኔ በርናምጅ ቱ ለሀላ። ብልአክተር ላኪን ለስእየት ናይነ ንሕና ለዐባይ፣ እሊ ለከዛን ለዐቢ ዲብ ጋሕቴላይ ልሸቄ ለሀላ፣ ዲብ እለ መንጠቀትና እግል ሸዐብና ሌጠ እንዴ ገብእ፣ ክል-ኩሉ ሙጅተማዕ ዲብ ደዋሒና ለሀላ፣ ምን ረዪም ልምጸእ ምን ቅሩብ፣ ዐቢ ዶር ናይ ዝራዐት ወዐቢ ዶር ናይ እተይ እግል ለምጽእ ለቀድር ዐባይ ስእየት ብነ፣ ወሸዐብና ከማን እግሉ ቱ ልትጸበር ለሀላ። ምስሉ ከማን እሊ መናጥቅ ንብሎ ለሀለና ናይ ከለሸባሕ፣ መትከል አቤት፣ ሸቁ አዜ ልትዕቦ ናይ ሰነት መሳሪፍ ኢረክበ ዲቡነ። ፈእግል ልርከቦ ሐተ ካፊ ማይ እግል ልርከቦ ሀለ እግሎም። በደልመ ኩሉ መረት ሐርሶ ሰነት ሰነት ወገይሶ ሐርስ ሳብት እንደ ወደው ከማን እግል ልሽቀው ሀለ እግሎም። እሊ እግል ልርከቦ ገማ ዲብ አማክኖም ማይ እግል ሀለ እግሉ። እሊ ማይ እሊ ዲብ እሊ ወቅት እሊ ዲብ ጋሕቴላይ ልሸቄ ሰበት ሀለ። ዐቢ ዶር ዲብ ኩሉ መናጥቅ ናይና አስክመ ደማስ ለሀለ መናጥቅ ዲቡ ተቅይር አው ሓለት ተጠውር እግል ለምጽእ እግልና ስእየትና ዐባይ ተ ብንስበ። እትሊ ወቀት እሊ ዲብ ሙዴርየት ግንዳዕ እት ብዙሕ አካናት ኬዋ ገብእ ለሀለ እቱ ወቀት ቱ፣ ዲብ ብዙሕ አካናትመ ኬዋ ሰበት ወደ ህሌኩም፣ ሽወየ ሱረት እግል ተሀበና፣ ለኬዋ ሚ ፍገሪት ተአመጽእ ክምሰል ህሌት ወሚ ሰእየት ክምሰል ገብእ እተ። ሸዐብና ዲብ እሊ ናይ አዜ ልትጋየሽ ለሀላ ዐማር ሌጠ እንዴ ኢገብእ፣ እሊ አስሉብ ለአዜ ሸቄ እቡ ለሀላ ምን በዲር ሸቄ እቡ ለዐላቱ፣ ሸቄ እቡ ለዐላቱ እምብል እንዴ ህሌነ፣ እብ ሕበር ወእብ ነፊር ለትፈናተ ዕጨይ ሸትል ዐለ። እምበልሆመ ከማን አሸርዐት ወደ ዐለ፣ አክረት ወደ ዐለ፣ ቼክዳማት ወደ ዐለ። ካሰተን ዲብ እለ ለሐልፈ ሸሁራት ናይ እለ ሰነት እለ ዲብ ብዳየት፣ ዲብ ለሐልፈ ሰነት ዲብ አዋክረ ለከልሰ ቼክዳማት ሀለ እግልና፣ ዲብ ማይ ሐባር ሀለ እግልና፣ ዲብ ሖጺት ሀለ እግልና፣ ዲብ ጸረት ሀለ እግልና፣ ዲብ ደንጎላ ሀለ፣ ዲብ ዐዲ ሹመ፣ ዲብ ሐምስ መንጠቀት እሊ ሸዐብ እሊ እብ ሸክል ነፊር ለሸቀ ናይ ማይ ከዛናት ነኣይሽ ሀለ እግልና። እለ ሀይነ ዲበ ደዋሒነ ዐቢ ዶር እግል ለሀለ እግሉ ቱ። ለትፈናተ ተክል እግል ልውደው ዲቡ ቀድሮ፣ ጉዕ በርበሬ እግል ልውደው ቀድሮ፣ ከማዶረ እግል ልውደው ቀድሮ፣ አይ ሓጀት እግል ልሽተሎ ዲቡ ሰበት ቀድሮ፣ ተቅይር እግል ለምጽእ ዲበ መንጠቀት፣ ሰባተት እግል ለሸዐብ እግል ለሀብ ሰበት ቀድር፣ እግል ዐቂብለ ትርበት ወለ ማይ ከማን ዲብ በረ በደል ገይስ ዐለ ልትሸቄ ዲቡ ለሀላት። አዜ አብ ፍንቱይ ዲብ እሊ ወቀት አዜ ናይ እለ ገሽለት ኮሮና ለሀሌነ ዲቡ። አብ ፍንቱይ ምን ዮም 20 ሻህር 7 አስክ አዜ ዋስል ለሀለ አብንየት ሽቁል ምዴርየትነ ኩለ ለ17 ምዴርያት መሐልየ ለእምበል ለህሌነ፣ እዳራት መሐልየ እምበል ለህሌነ፣ ዲብ እሊ ሽቁል እሊ ፍጉሳት ሀለ። መሻሪዕ እሊ አሸርዐት ወደ ህለ። አሸርዐት ሚቱ ለመክሰብ ናዩ እንዴ ሐቆ ቤልከ፣ ያኒ ለማይ እግለ ትርበት እግል ለዐቀብ ቀድር፣ ወእግለ ዕጨይ ለዲብ ደዋሒሁ ለህለ ከማን ማይ እግል ልጽበጥ እግሉ ሰበት ቀድር፣ ዶር ሰኒ እግል ለሀብ ቀድር በህለት። ካልኣይ አክረት ገብእ ሀለ። እሊ አክረት እሊ ለማይ ጠዋል ረአሰን ተሐት ልትከረዕ ዐለ እግል ሕፍዘት ለአርደት ምን ከራብ እሊ አክረት እሊ ገብእ ለሀለ በርድ ዶር ዐቢ እግል ለሀለ እግሉ ቀድር። ካልእ ለልሸቄ ለሀለ እሊ ቡን ጥልያን ወሴሰባን ለእምብሉ ለሀለ። እሊ ሴሰባን ምን ደዋሒ ቀሮራት ማጽእ ልትበህል ከም ተእሪክ። ላኪን መንጠቀትና ዓመተን ጋሕቴላይ ከመ ርኤኩማ ትገብኦ ዓመ ዲበ ሀለ። ፈዲብ እሊ ወቀት እሊ ገይስ ሀለ። አስክ እሊ ደዋሒ ሖጺት ባጽሕ ሀለ። እሊ እግሉ እግል ነብዴ ህቲ በደ ምን ገይስ ዕጨት እለ አስክመ 30 ምትር ተሐት ትገይስ። አዜ ነኣይሽ እንዴ ሀለ፣ ሐት ሐተ እንዴ ሀለ፣ ሐቆ ይአብዴናሁ እተ ደብር እንዴ ኢፈግር፣ ፈርሰት እግል ለሀለ እግሉ ከም ይሀለ እግሉ እንዴ ወዴነ፣ እግል ንትዐወት እቱ ለልብል ረአይ ልሸቄ ዲቡ ለእሊ ዲብ ሴሰባን ጋሕቴላይ ከምሰሉ ሸቄ ለው፣ በርድ ደንጎሎ ታሕታይ ሸቄ ለእሊ ምጅተመዕ እሊ ሐት ሐተ ማጽእ ለህለ ካን ልትካረፍ ሀለ። እሊ ቡን ጥልያን እምብል እንዴ ሀሌና፣ ኦሮ ታጅር ጥልያን ለአምጸዮት ወዲብ አካን ንኢሽ ቱ ለዐለ። ፈእሊ ርኤካሁ ገብአ ምን ገብእ ስሬረት እንዴ በልዐቶ ገይስ፣ ማይ እንዴ ረፍዐዩ ገይስ። ዲብ እሊ ወቅት እሊ፣ እሊ ለቡን ጥልያን እምብሎ ለህሌነ መስሙም ቱ። ዲብ ደዋሒሁ ዕጨት ለትበቅል ለአስር ዲበ። እግል ትብቀል ኢትቀድርን አው ዲብ አካና ለነሽፍ። ፈትርእየ እንደ ህሌከ ዲበ ተጠውር ናይ ዲበ መንጠቀት፣ ዲብ ጅወት ዐድ፣ ዲብ አብያት፣ ዲብ ሸዋርዕ፣ ዲብ ኩሉ አማክን አስክመ ደዋሒ ናይ ነፋሲት ትባጽሕ ለሀለ። ፈእሊ ዲብ እሊ መርሐለት እሊ አዜ እብለ ፍርሰት እለ ናይ ነፊር ለርክብት ለህሌት አው ለልሸቄ ለህለ በርናምጅ ናይ ዐማር፣ ለምጅተማዕ ክሉ እናሱ ወእሲቱ ዲቡ እንደ ቀንጸ እብ ሕበር ሸቅለ አስክ ምን አስራሩ ለፈግሩ ሀለ። ወለ መንጠቀት እለ የምክን ትርእዋ ህሌኩም ወርኢኩመ ገብአም በዲል ለዐለተ ወአዜ ለህሌት ተማም ናይ ተንዚፍ እሊ ልትጋየስ ዲቡ ሀለ። አኑ ሾከቱ ምን ገብእ መስሙመተ ወዲብ ደዋሒሁ ለሀለ ዕጨይ ከማን ዲቡ ለከርብ፣ ፈእሊ ሸዐብ እሊ እንደ ሸቄ ዲቡ ገይስ ሀለ። ሐቴ ምነ ከም በርናምጅ ጻብጣሙ ለህሌናት። ካልኣይት አስንዮት ናይ አግቡይ ቱ። ዲብ ጅወት መዲነት ለሀለ፣ በረ ዲበ እዳራት መሐልየ ለሀለ፣ መዋሰላት ለገብእ እቡ፣ ዐረባት ለለሐልፍ እቡ፣ እብ እገር እግል ልትገየስ ለቀድር አማክን ዲቡ ለሸዐብ ክሉ እብ ሕበር ቱ ለሸቄ ለሀለ። ፈክሉ ሸዐብ እግል እሊ በርናምጅ እሊ ለተሀየበዩ እብ ንየት ሳፍየት፣ እብ ግናዩ ወግርሑ ለነፍዖ ከምቱ እንደ አመረ ሽቁል ትሩድ ልሸቄ ዲቡ ሀለ። አግቡይና እንሸቄ ህሌነ፣ አድብርነ እግሉ ሸርዐት እንወዴ ህሌነ፣ ከምሰሉ አክረት እንወዴ ህሌነ። ለትፈናተ ሽቁል ዲብ እለ መንጠቀት እለ ዲብ ኩሉ አማክን ወዲበ ናይ ጋድሞታት ለሀለ ሐርስ ከማን እብ አብዕረት ልግበእ እብ ሒለት ናይለ ሸዐብ ልግበእ ልሸቄ ለሀለ ሽቁል ብዙሕ ቱ። እምበሌሁ እለ መንጠቀት እለ ሐቴ አካን ናይ ሸትል ዐባይ ዐለት እግሉ፣ ከማ መደበር ፈልሲ ወእሊ ለትትበሀል። እሊ መደበር ፈልሲ እሊ እግል 10 ሰነት ሻቂ ኢኮን። ሸቃኒ ዲብ እለ መርሐለት እለ ላኪን ምን ጀዲድ ለሸዐብ ላዝም ነሰንዮ እንደ ትበሀለ፣ ለእዳረት እለ እንደ ቀንጸት እቡ ተስሊሕ ካምል ወደ ዲብ ሀለ ሸትል እግል ልግበእ ዲቡ። ሐቆ ሸትል ገብአ ዲብ እሊ ቡንጥልያ እንረፍዕ ምነ ለህለነ አማክን ግነ ሌጠ እንደ ኢገብእ፣ አስክ ምግል ካልእ አካን ሸትል እንደ ነደአነ አው ፈልሲ እንደ ነደአነ፣ ዲብ መናጥቅነ እብ ሕበር ዲብ ጅወት አብያት ልግበእ፣ ዲብ ለሀለ ዲብ አማክን ልግበእ፣ ዲብ ኩሉ አድብር እግል ንሽተል በርናምጅ ሀለ እግልነ ወአዜ ነበግሶ ለነ ዝያደ በህለት። አዜ እሊ ወራታት ገብእ ለሀላ ናይ ኬዋ ዶሩ ዲብ ሕፍዘት ማይ ወትርበት ከአፎ እግል ንቀይሞ እንቀድር? እሊ አሸርዐት አዜ እንሸቅዮ ለህሌነ ዲበ ወክድ ለሆይ እብሊ ለቡንጥልያን ለልትበሀል እቡ ግልቡብ ሰበት ዐለ፣ ለማይ እብ ተሐት ለሐልፍ ምን ዐለ ወእግለ መንጠቀት መደረት ለመጽእ ዲበ ዐለ። አዜ ላኪን ለቡንጥልያን እግሉ ወርኬነ ምነ ወምን ጀዲድ አሸርዐት ወዴነ ዲቡ ሰበት ህሌነ፣ እሊ ማይ ለረአሰ በደል ዲበ ዐድ ለመጽእ። አወል ለመንጠቀት ለህተ ለህሌት እተ አካን ርኤከ፣ ከማ ንዛም ናይ ጢሾት፣ ምን እንሰር፣ ምን ማን መጽአ፣ ምን ገለብ መጽአ፣ ኩሉ ዲብ እለ መንጠቀት ልትከዐ ለማይ። ወለ አርደት ወለ ትርበት ናያ ከማን መብዝሐ ምን በረ ለመጽአት ትመስል። ናየ ናይ ኖሰ ትርበት እግል ጀራዲን ሰበት ዐለ እሊ መናጥቅ እሊ፣ አይ ማይ መጽአ ገብአ ምን ገብእ በጊድ ቀረት ወደ ዲበ፣ ከራብ ወደ ዲበ፣ ወምን እሊ ደብር እሊ አድብር እሊ ልትከረዕ ዐለ ማይ አዜ ዲብ እለ መርሐለት እለ፣ እሊ ከራብ እለ እግል ኢለምጽእ ምን ጅወ ዐድ እንደ አስተብዴነ፣ ከተራት እንወደ ዲቡ፣ አው እሊ አክረት እንወደ ዲቡ፣ አስክ መርዓድ ወአሸርዐት ዲበ አድብር እንወደ ህሌነ። ዐቢ ዶር እግለ ሰባታት ናይለ ማይ እግል ለሀሌ እግሉ ቱ፣ ወዐቢ ዶር እግለ ዕጨይ እግል ንትከሎ እምብሎ ለሀሌነ እግል ለሀሌ እግሉ ቱ። ዲብ እሊ ወቅት እሊ ካሰተን ዲብ እለ ሰነት እለ አክተር ምን 35,629 ሸትል እግሉ ታክላመ ለትፈናተ ዕጨይ ዲብ ማይ ሐባር፣ ለዓይተን፣ ነፋሲት ወእምባትከላ። ዲብ እለ መንጠቀት እለ ለትክለት ናይለ ዕጨል ምን አዋክር ሸህር 11 እንደ አስተብዴነ እግል ንትከል በርናምጅ ሰበት ሀለ እግልነ፣ አዜ ፈልሲ እንወዴ ህሌነ፣ ኩለ ለመንጠቀትነ ምን ረዪም ልግበእ ምን ቅሩብ ፈልሲ እንደ አምጸአነ፣ እንተ ኩለ ለዐነ በደል ረዪም እንገይስ፣ ኩሉ ለልትሐዜነ ዕጨይ እግልነ እንሰር እግል ንውዴ ወእግል ንትከል በርናምጅ ሀለ እግልነ። እት ሕፍዘት ዕጨይ ወሐይዋናት ከደን ህዬ፣ ሚ ዐቦት ሰጀለ አው ከፎ ገይስ ሀለ እግል ኒበል እንቀድር ዲብለ ሙዴርየት እለ? እግልሚ ሙዴርየት ግንዳዕ እብ ዕጨይ ወእብ ሐይዋናት ከደንመ ርዝቅት ተ፣ ለሓለት ከፎ ህሌት እግል ኒበል እንቀድር? ከመ ለእተ ብዳየት ለሸረሕኮ፣ ለመንጠቀት እለ 103 ሄክታር ለገብእ ዲብ እሊ ቃትረ ለልትበህል አው ዲብ ሕሩም አቲ ለሀለ፣ ምን ዓም 2010 እንደ አስተብደ አስክ አዜ ልትከረፍመ ምን ዐለ፣ ሐት ሐተ መረት ልትከየስ ሰበት ዐለ፣ ሐት ሐተ መረት ልትሐደግ ሰበት ዐለ። ምን 2015 ወሐር ትርድት ለገብአት ዐቂብ ሰበት ገብአ እግሉ፣ ከምሰሎ ከማን ካርተት ሰበት ገብአት እግሉ፣ ወፈንተ ሸዐብ ሕዱዱ አመረ፣ ወላመ ሕሩም ምን ብለ ህሌነ መንጠቀት ሕዱዱ አመረት፣ ዲብ እሊ ወቅት እሊ ለዕጨይ ዲብ ክላል እለ ሐምስ ሰነት እለ ዕጨይ ምን ገብእ ተሐፈዘ ወንዋይ ከደን ምን ገብእ ከማን ተሐፈዘ። ለይዐለ ንዋይ ዲብ እሊ ወቅት እሊ ከምሰል ሰሳሕ ለመስል፣ ከምሰል አጋዜን ለትመስል ናይ ዔውን ብሎ ወለትፈናተ እብ ብዝሒ ንዋይ ርኢናሁ ለኢነአምር ዲብ እሊ ደዋሒና፣ እስክ እሊ ደዋሒ ናይ ግንዳዕ ለልትርኤ፣ አው ደዋሒ ናይ ደንጎለ ተሐተ ለልትርኤ ሐይዋናት ናይ ከደን ቀደም እለ ለይዐለ እንደ ልትአከብ ወእንደ መጽእ ገይስ ሀለ። ፈዐቢ ዶር እግል እሊ ሀለ እግሉ፣ እግሉ ሌጠ ምገ እግለ ትርበት ከማን፣ እግለ ትርበት፣ እግል ሐፊዝ ናይለ ማይ ዐቢ ዶር ሀለ እግሉ። ወጠብዐን ዕጨይ በዝሐ ገብአ ምን ገብእ፣ ሐተ እግለ ሰሕበት ናይ ማይ ዲበ መንጠቀት ዶር እግል ለሀለ እግሉ ሰበት ቀድር፣ ለመንጠቀት ዓመተን ለሕርምት ለሀለት እንሸቄ ዲበ ህሌነ፣ ሸዐብመ ዲብ እሊ ወክድ እሊ ብዙሕ ወዓይ ሰበት ገብአ እግሉ፣ ወሐት ሐቴ ለይፈህመው ዐናስር አው ምስል እለ ንዋይ ለዐለ ተሐት ልብሎ ሰባተት ለይአለቦም ምኖም ለመጽእ ንቁስ ኢገብአ ምን ገብእ፣ ምጅተማዕ ክሉ ምስል አብ ሕበር ለዐቁበ ሀለ እግል እሊ ወዐቢ ዶር ሀለ እግል ዲብ እለ መንጠቀት እለ። ክማ ልትአመር እሊ ለህሌነ እቱ ወቀት ሓለት ናይ ገሽለት ኮሮና ዲቡ ሀሌነ ወእት ብዙሕ አካናት ናይ ኤርትርያመ ለአዳም ሰዳይት ሕድ እንደ ወዴቱ ለሐልፎ ለሀላ። ከዲብለ ሙዴርየትኩም ሄኒ ሕጉዛም እግል ስድየት ገብእ ለጸንሐ ወራታት ወለሀላ ከአፎ መስል? ጠብዓን እሊ በርናምጅ እሊ አብ ደረጀት ናይ ሕኩመት ወካሰተን አብ ወዛረት ሰሐት በርናምጅ ከም ተሀየበ ምን ዮም 27 ሸህር 3 አስክመ ወሸቦት ለልትበህል አው ኩሉ ኦሮ ዲብ አካኑ እግል ልትገሰ ሀለ እግሉ ለልትበህል ምኑ፣ እሊ መረድ እሊ ዲብ ናይ አስተብዳኒ በረ ቱ ለአስተብደ። ለድወል ለዐባይ እግሉ ተእሲር እንደ ወደ ዲቡ፣ ንሕነ ሐቆ አተ ዲብና ሚ እግል ልምሰል ቀድር ለልብል ረአይ ምኑ እንደ ትበገስነ፣ እርሻዳት ሸዲድ ነህይብ ዲበ ዐልነ። አብ መክረፎናት አብ መካይን እንደ ተሐረክና፣ መክረፎናት ሳብተት እንደ ወዴና፣ እግል እጅትማዕ እግል ሸዐብ እንደ ወዴና፣ ለሸዐብ እንደ ፈህመዩ፣ አብ በደልመ ወቃየት ሕክምና እንደ ጌስከ ወቃየት ትረክብ፣ ነፍስከ እንደ ዐቀብከ ወቃየት ምን ትረክብ ሐየስ ለልብል ረአይ ምኑ ለሸዐብ እንደ ፈህሜነ ከማን ሸቂ ዲበ ዐለ። ምስለ ናይለ መንጠቀትነ ወለ ዝሩፍ ለሀለ፣ ኩሉ ለአዳም እግል ሸሀር ለገብእ ወለ እግል 15 ዮም ደለ ዲበ ወሸቦት አተ፣ እግለ ሐቲ ለይአለቡ ምን ውዴ እግሉ ለልብል ረአይ ምነ ዳክል ምጅተማዕ ልጃን እንደ ፈክረ ሸቀ ዲቡ። ዲብሊ ወቅት እሊ ኩለ ቤት ጄራን ናየ፣ ኩሎም አዕዳእ ናይ ደያናት፣ ኩሉ ቅድረት ለቡ፣ ምስል ሚ እግል ንውዴ ሀለ እግልነ፣ እግል ሕኩመትነ ሚ እግል ንስደየ ሀለ እግልነ፣ ወእግል ሸዐብ እሊ ሚ እግል ንስደየ ሀለ እግልነ ለልብል ረአይ፣ ክለ ርብዒት ለቡ ሐተ ርብዒት እንደ ለሀይብ፣ 10 ርያል ለቡ ርያል እንደ ለሀይብ፣ እግል ዲብ እለ ናይ እለ ኮሮና እለ፣ እግለ ናይ ኮሮና ገሽለት ናይ ሕኩመት ለአፍገረዩ አክተር ምን 2000 አልፍ ናቅፋ ምን በረ ወምን ዳክል፣ ወብልአክተር ናይ ዳክል ቱ ለለዐለ። እሎም ለውላድ ዐድ በረ ለሀለው፣ እግለ ምጅተማዕ ሰዳየት ለገብእ 10 አልፍ ለልልእክ፣ 5 አልፍ ለልልእክ፣ ዲበ ልጃን ናይለ ዐድ፣ ወእግለ ሐተ ለይአለቡ እግሉ ልትሀየብ፣ እክል ልዛበወቦ፣ እክል ልትሀየቦም፣ እብ ዓይነት እብ ሳቡን ልትሀየብ፣ እብ ዜት ልትሀየብ፣ እበ ለትፈናተ ለገብአ መዑናት ብዙሕ ቱ። ያኒ አክተር ምን 500 ኩንታል ዲብ እለ መንጠቀት እለ እግል መሳኪን ሐተ ለይአለቦም ምነ ሸዐብ ለፈግረ ወምነ ውላድ ዐድ ለፈግረ ብዙሕ መራዐየት ገብአ እግሉ። ወማሻአላህ እስክ እሊ ወክድ እሊ ለሀሌናሁ አበኑ ለልደረር ነፈር ይአለብናነ። አበኑ በስ ለአዳም ለዝሩፍ ዲብለ ወቀት እለ ሽወየ ትርድት ዲብ ሰበት ህሌት ወለሽሁራት ናይለ መወሻብ ሰበት ወቀት ነስአ፣ ኢገብአ ምን ገብእ ሸዐብና ረሕመት ሕድ ብዲቡ፣ ሕድ ረፍዕ፣ ሕድ ዓውን፣ ዲብ ንኢሽ ወዲብ ዐባይ፣ መን ደረረ፣ መን ኢደረራን፣ መን ስፍሩይ ሀለ ለልርኤ ዲበ መርሐለት ሰበት ተ፣ ደሐን በርናምጅ ናይ መሳዐደት ዲቡ ላሊ ወምዕል ለሸቄ ሸዐብ ቱ። አምበል መሳዐደት ሐተ ምዕል ሓለፍነ ኢነአምርን። ፍላን ክእነ ወደ እግል ፍላን ኖስ ንሕና ለኢነአምሮ ለሸዐብ ወድዮ ወንሕና ነአምሮ እብ ገበይ ናይ በርናምጅ ናይ ለልጃን መጸአነ ዲበ መካትብ ወእግለ አዕዳእ ናይለ እዕላም ናይነ ሄኒ ኩሉ መረት ለልመጽእ ዓመተን እግል ልሸረሕ ለሀለ እግሉ ልሸረሕ ወእግል ልሸረሕ ለይአለበ ሄኒ አባሁ ለምጅተማዕ ለወድዮ መሳዐደት ዐባይ ተ ለትገብእ ለሀለት። ፈምን እሊ እንደ ትበገስና እበ ለእርሻዳት ለትጋየሰ ለሸዐብ ለሕማም እስከ ዘርእዩ የለን። ነፈር መጸ ምን ገብእ ምን በረ ጸብጥዎ። እሊ ነፈር እሊ ምን እሸከም መጸ ዲብ ወቅቱ ተውጂህ ለሀይቡ። ምን ቀሮረ መጸ ገና ሸተፍ ለብሎ ዲብ ሐርስ ወዱ እግሉ፣ ፊ ልአኺር ሕክምና እንሰልም። ምን እትጃህ ጅኑብ መጸም ገና ነፍሰ ሸይ። ፈመደረት ናይለ ሕማም፣ ድወል አውሮበ ለኢቀድረተ አው ዓለም ለኢቀድረዩ፣ ንሕነ ዲብ ጅወትነ እግል ልእተ ይአለቡኒ ለልብል ሽቁል እግሉ እንዴ በገሳት ለሸቅል ሀለ ንኡሽ ወዐቢ። ወዲብ እሊ መርሐለት እሊ ሽወየ ብዙሕ ተእሲር ለቡ መረድ ዲብ እሊ መናጥቅነ ሰበት ኢትረአ፣ ኢልትርኤ እንዲኮን፣ ሕዱድ ናይነ ሰበት ድቡእ ሀላ፣ ወምን ኬን ለሸዐብና ምን ሱዳን ለመጽእ፣ ምን ኢትዮጵያ ለመጽእ፣ ምን ጅቡቲ ለመጽእ አዕዳእ ናይነ ኩሎም ሐየው እብ ወረቀት ወእብ ረስምየት መጽኡነ። እሎም እንዴ ሐየው መጽኡኩም ዐለው ሰበት ልብሉና፣ ንሕና ሄነ ዲብ ዐዶም ነአትዮም ወዐዶም ንሰልሞም። ሕሙም ለልትበህል ዲብ እለ መንጠቀት ለመጽእና ይአለቡኒ ወለትረአ ከማን ይሀላኒ። ኮይስ፣ እት ደንጎባ እግል ቲበላ ለተሐዜ ልእከት ብካ ምን ገብእ ህኒ? በስ እግል ኢበለ ለሐዜ ሚቱ ለአዳም ዲብ እለ መርሐለት እለ አዜ ለሀሌነ ዲበ፣ ጠብዐን ሕማም ኢትረአኒ፣ ወእንሻለ ኢልትርኤኒ ሐቆለ። ሕማም ኢትረአኒ እንዴ ቤልከ እግል ትስከብ ይአለብካኒ። ለቀዋኒን ለወዛረት ዓፍየት ለሀበቶ፣ ለቀዋኒን ለደውለት ለተሀይቦ ለሀሌት፣ ዲብ ሕድ እግል ኢትቅረብ፣ ሰላም እግል ሕድ እግል ኢቴበል፣ እዴከ እግል ትሕጸብ፣ ለትፈናተ ነዳፈት ደዋሒከ እግል ለሀሌ ገብአ ምን ገብእ፣ እሊ ኩሉ ለሸዐብ ምስል እብ ሕበር ኢሸቀ ዲበ ገብአ ምን ገብእ፣ እብ ነፈር ነፈሬን ልሸቄ ኢኮን። ፈእሊ ለሸዐብና እሊ ከመ አዜ ለሀለያ ለሕፋዝ ለወድየ ለዐለ እግል ለዋስሎ ከም ሀለ እግሉ ሐቴ ምነ ወስየት ናይ ገብእ። ኮይስ፣ አነ እብ ጀሀቼ እትላ እትሙም ህሌኮ፣ አሰይድ ዑመር ያሕያ ሙዲር ሙዲርየት ግንዳዕ፣ ለመቃብለት ምስልነ እግል ትውዴ ሰበት ሰማሕካ፣ እግል ነሐምደካ እንፈቴ፣ ግረ እላ ከማን ክእና ለመስል ሐብረ እግል ተሀበና ሰእየት ብነ። ወሽኩረን። ሓይሳም መተቅብለትና ለእግል ዮም ለአዳሌናሁ እግልኩም በርናምጅ ህድግ እትላ ታምም ሀላ፣ ምስላ ልመጽእ በርናምጅና እብ ሰእየት ንትጸበር። ደሐን ወሰላመት እግል ክልና።